Good morning to everyone. ཉེ་ཞ་ཚང་མ་ལ་ཇོ་ཧེ་ཇུ་ལེ། ཏེ་ནེ་བོདྷ་ག་ཡ་ན་ཨིན་ཞུ། ཏེ་ནེ་དེ་རིང་ཡང་སྔ་ཏོག་ག་ཕྱི་ནང་ཅིག་ཟར་གོས། དེ་རིང་ཁེ་ན་ང་ཁོ་ལག་ཟེན་སམ་སེན་ཡ་ལེ། ཁོ་ལག་ནང་ཁོ་ལག་ག་སྤག་ལ་ཁེ་ན་ང་ཏང་སྔམ་ཐུག་ལེ། ཏེ་ནེ་ངའི་ནོ་ནོ་ནོ་མོ་ཚ་བོ་ཚ་མོ་ཅོ་ཅོ་ནོ་མོ་གུན་ལ་ངའི་ཡོ་ཞུ་བ་ཕུལ་ཨིན་སམ་མེ་ན། འི་བི་ཌིའོ་བརྒྱུད་དེ། ཏེ་ནེ་ང་ཏང་ཚང་མ་ཁེ་ན་24 घंटे ན་ད་ཉི་མ་གཅིག་ན་ཟེར་ན་ང་ཏང་དུས་གསུམ་མང་ཁྱ་དོན་ན་ནོག། སྔ་ཏོག་ཕྱི་ནང་དོན་ན་ནོག། ཛ་ར་ཁེ་ན་དོན་ཛར་དོན་ན་ནོག། ཕི་ཏོག་ག་དགོང་ཟན་དོན་ན་ནོག། ཏེ་ནེ་ཏེ་དུས་གསུམ་མི་ན་དུས་གཅིག་ཁེ་ན་མེད་ཁ་མེད་ང་ཏེ་རི་དོན་ཏང་། ཏེ་ནང་ཁེ་ན་ང་ཏང་བྱུང་ན། ཏེ་ནེ་ང་ཏི་ལ་དྭགས་ཁོ་རང་ཐོན་ཁན་ནི། ཏེ་ནེ་ཞིབ། ང་ཏང་ལ་དྭགས་ཁོ་རང་ཐོན་ཁན་ནི་ང་ཏང་ཁེ་ན་ས་ཙུང་ངི། ང་ཏང་ཉུང་སྐར་རི་མར་ཡོད་ཁན་ཟེར་བ་ཙོགས་ཡ་ཏེ་ན་ཙོགས་ལ་ང་ཏང་ཁེ་ན་རང་ངི་ཏུ་རོས་གོ་ཆུ་ཡི་ཀ་ན་ལིང་ཁན་ནི་མར་ཁག་ལ་ཟེར་ར་ཙོགས། ཡ་ཆུར་པེ་ཟེར་ར་ཙོགས། ཡ་ཏ་ར་ནང་ཉམ་པོ་དོན་ནང་འུ་སུ་ནང་ཉམ་པོ་དོན་ནང་། ཡ་ཏེ་ན་ཙོགས་ལ་ཁེ་ན་ང་ཏང་ད་གྲོ་མ་ཟེར་ནི་ཡོང་ནོག། ཏེ་ནང་ཉམ་པོ་གྲོ་མ་ནག་ཧྲན་ཧྲན་རིལ། ཏེ་ཚང་མ་ས་ལེ་ཁེ་ན་ང་ཏང་འཇམ་ལམ་འཇམ་ཟ་ནང་འགྲིག་ཆ་ནོག། ཏེ་མེད་ན་ཏ་ར་ནང་ཉམ་པོ་དོན་ནང་ཇོ་ནང་ཉམ་པོ་དོན་ནང་ཅི་ནང་ཉམ་པོ་དོན་ནང་། འི་དུས་གསུམ་མི་ན་དུས་གཅིག་གཅིག་མེད་ཁ་མེད་རང་ངི་ཟས་དོན་ཆ་སི་ཁེ་ན་ལོབས་ང་ཏང་སྐྱོད་གོ་ཤེས་པོ་ཁེ་ན་མ་ཁག་ཅན་ཨིན་ནོག་སམ་མ་ན། ཏེ་ཕི་ཡ་ང་ཁེ་ན་བོདྷ་ག་ཡ་བི་ཧར་ན་ཨིན་ལེ། ཨིན་ན་ཁང་བའི་ག་དུག་སེ་ཁང་ཆུང་ངུ་ཞིག་ཨིན་ན། ཨིན་ནང་ཁེ་ན་ང་ཏང་ལ་དྭགས་སི་ཁར་ཇི་དུས་གསུམ་མི་ན་གཅིག་གཅིག་མེད་ཁ་མེད་ང་ཟེར། ང་དེ་རིང་ཁེ་ན་འི་ཀ་ཉེ་རང་ལེ་ད་ཁོ་ལག་ཅིག་ཟེན་སམ་སེན་ཡ་ལེ། ཡོད་པ་ང་ཏང་ད་ང་ཏང་ལ་དྭགས་གུན་ལ་ཁེ་ན་སོལ་སྒོར་ཟེར་རེ་སྒོར་མོ་ཟེར་རེ་མ་བདེ་མོ་ཡོང་ནོག་པ། ང་ཏེ་བོ་མ་འབྱོར་ར་འི་ཟུག་ཤིག་ན་ཟེར་ཡ་ལེ། ད་ཨིན་ན་ཁེ་ན་ཅ་ཁུ་སལ། ཏེ་ཨིན་ན་ཞིབ་ལེ། ད་ཞིབ་པོའང་ཚར་ཁྱི་ཆ་རུག་མ་ན། མ་ན་ཞིབ་པོ་ཁེ་ན། འི་ཟུག་ད་འི་ཆུ་སལ་ད་འི་ཟུག་པོ་སལ་ཙ་ན། ང་ཏང་ཁོ་ལག་ཡི་ཧུ་ཟ་ནོག་པ། ཏེ་ཀ་ཟེར་ཤ་ཞིག་ཡོང་འདུག་ཡང་ཕེ་ཁལ་རྒྱའི་བདག་པོ། ཕེ་ཁལ་རྒྱའི་བདག་པོ་ཕེ་འོག་ཆུས་མ་ནན་ཟེར་རེ། ང་ཏང་གོ་མ་གོ་མ་ཁོ་ལག་ཟ་ཁན་གུན་ནི་འི་སོལ་ཇ་བཏང་ན་ཅི་བཏང་ན་ཧུས་པོ་ཁེ་ན་ཉུང་ངུ་ཅིག་ཐོང་ནང་ཞིབ་ར་ཁེ་ན་མ་མང་པོ་ཆ་ཁན་ཅིག་སྐྱོད་འདུག་ཨ་ལེ། ཏེ་ཕི་ཡ་ཁེ་ན་ཙ་པིག་འི་བོའང་ཁེ་ན་ང་ཏང་ཐུར་གུ་ཡོང་གོས་སེ་ནོག་ཅི། ང་ཏང་ཙམ་ཅིག་དོན་ཆ་རག་ཙམ་ཅིག་དོན་ཆ་སི་ནུས་པ་ཡོད། ཏེ་ན་ནང་བཞིན་ཅིག་ཏེ་ནེ་ཞིབ་ནང་ཁོ་ལག་ཡི་ཧུས་པོ་ས་ཆ། འི་བོ་ཟ་ཆས་པོ་ལ་ཁེ་ན་ང་ཏང་འི་ཟུག་ཟ་དེ། གོ་མ་འི་ཐེ་པོ་ཚང་མ་ནི་ཉམ་པོ་ཆག་པི་ཀ་འི་ཀ་ས་ལེ། ཕྲུ་ས་ཞིབ་ར་ཆུ་བ་ཉན་ན་མི་འདུག་མང་ཁྱ་ང་ཐོང་། མ་ན་དིང་དིང་དང་དང་ཅོ་འདུག་བཞུགས་གདན་ཚང་མའི་ཀ། ཡོད་པ་སང་ན་ད་འི་བོ་ཁེ་ན་ང་ཏང་མཁྱེན་གོས་ཤེས་པོ་མ་ཁག་ཅན་ཨིན་ནོག་ལེ། འི་ཟུག་ཟ་དེ་ཡ་ལེ་ཁོ་ལ་ལྷ་མོ་ལོ་མ་ཀག་སྤེ་མེ་ལོ་ང་ཏང་། ང་ཞའོ་ཆུང་ཙ་ན་ཕ་ལ་མ་ལ་ཁོ་ལག་ཟ་ཉོ་སོང་། ཁང་པ་ཁོ་ལག་པ་པ་ཟེར་ཁན། ཚང་མ་ནང་དེ་ཚང་མ་ང་ཏང་ཆུ་ཏ་ཀི་ད་སྐམ་ཐུག་བག་ཐུག་ཐེན་ཐུག་ཀྲིམས་ཐུག་ཆན་ཐུག་ཡ་ཁེ་ན་ང་ཏང་ཁེ་ན་བླ་མ་པག་ཙ་ཟེར་ཁན་ནང་ད་སྐྱུ་ནང་ད་ཆུ་ཏ་ཀི་ནང་ད་ང་ཏང་ཙམ་དོན་དོན་ཡོད་དེ་ནོག་དེ་ཙང་སྔན་མའི་མི་ངུ་ནི་ང་ཏང་འདྲ་ནི་ཡོད་མེད་པི། བག་ཕེ་ན་ཉམ་པོ་ང་ཏང་དེ་ནི་ཙམ་དོན་དོན་ནི་རིགས་སྣ་ཚོགས། ང་ཏང་དེ་ཙ་ན་པག་ཙ་མར་ཁུ་ཟེར་ཁན་ད་ཁ་ར་བཏང་སེ་མ་ན་སུ་མངར་མོ་སུ་སྐྱུར་མོ། ཡ་ཡོད་དེ་ནོག་སྐྱོད་པ་ད་ས་འི་ཞིབ་ར་ཛད་ཙ་ན། ཀུ་ལེ་ཡ་བདེ་མོ་ཅོ་སེ་ཕོ་མ་ཕོ། ཀྱ་ལ་ཅོ་སེ་ཁེ་ན་ཁྲག་ཤུགས་ཆ་སྟོ་མ་ཁག་ཅན་ནི་ཐི་འདུག་ཨ་ལེ། ང་ཞི་མེ་མེ་ལེ་བཞུགས་སེ་མེ་མེ་སྟན་འཛིན་ནང་ག་ངེ་མེ་མེ། མེ་མེ་ལེ་མོ་ལེ་པིན་ཁོ་ལག་པོ་ཁེ་ན་ལྷན་ཏེ་མ་ཆོག་ཁོ་ལག་མ་ན་ཧྲན་ཏེ་ཁྲག་ཤུགས་སེ། དེ་ནེ་སྐམ་ཕུར་ཕུར་ཅོ་གོས་ས་ནོག་ཏེ་བོ་ཕ་ན་ནོག་མོལ་འདུག་ཡ་ལེ། ཀྱ་ལ་ཅོ་སེ་ཁྲག་ཤུགས་སེ། ཡོད་པ་ཙང་ད་ང་ཏང་ད་ས་འདི་ཀ་མ་ཕུར་ཕུར་ཅིག་ཅོ་ལ། མ་ཕུར་ཕུར་ཅོ་ལ་དེ་ནེ་ཡང་དུས་སང་མི་འདག་ད། ཨིན་ནང་ཁེ་ན་སྐམ་ཆེན་བ་རི་ཡོད་ན་མ་རྒྱལ་ལ་ཨིན་ནོག་ཟེར་འདུག། ང་ཞི་མེ་མེ་ལེ་ཟེར་ཆན་ཁོ་ལག་པུ་ར་ཁྲག་སེ་སྟིང་ན་ ཨི་ཟུག་ཅོས་ཟུམ་སེ་ནང་ཨི་ཟུག་ཅོས་སེ་ཕང་ནེ་པག་ཡ་དགོས་སེ་ནོག། ཞིག་མ་ཆ་ཁམ་བུ། འོ་ཏེ་མོ་ཅན་ཡ་ལེ། སྐྱོད་པ་སང་ད་ཡ་ལེ་ཡ་ཞིབ་ར་དོད། ཞིབ་ར་དོད་ཚར་རྒྱུ་ཡ་མ་ན། ང་ཁེ་ན་མ་ན་པ་ཕོ་ཨ། ཨི་ཚང་མ་ལྡིང་ལྡིང་མ་ཆོ་ཞིབ་ར་ཆོ་ཨ་ཉན། སྐྱོད་པ་ད་ཨི་ན་ཁེ་ན། ཇང་ཟིན་ནོག་ཡ་ལེ། ཨི་ཇང་སྤི་ན་ཁེ་ན་ང་ད་ཅི་ཏང་སེ་འདུག་ཟེར་ན་ཉེ་རང་ལེ། སྲན་མ་ལེ། བོད་ཁར་བུ་ན་ཁྱོངས་སེ་ནོག་སྲན་མ། ཏེ་ནེ་ཆུར་པེ། ང་ད་ཨི་ཀ་པ་ལག་ལེ་ཏེ་ཟུག་རེ་ཡང་སྣན་ཏང་ལེ་ཡ་ལེ། ཡ་ག་ཇར་རེ་ཡང་ཏང་སྟེ་མ་ན་ཁོ་ཅི་ཁོ་སུབ་ཨིན་ནོག་པ་ཉེ་རང་ལེ། མ་རྒྱལ་ལ་མ་ན་མ་ནིའུ་ཊི་ཤི་ཡས་ཝེ་ལིའུ་ན། གཟུགས་པོ་ཨ་མ་ཕན་པོ་གནོད་ཅེས་མ་ན་ཨིན་ན་ཅང་མེད། བ་གར་མེད། མ་ས་ལ་མེད། ཅང་མེད། ཨིན་ན་ཨ་ད་རག་ལེ་སན་རེ། ཏེ་ནེ་ཨ་ད་རག་ལེ་སན། ཡ་ཡང་ཅི་ཏང་སོད་ཀྱག་ང་ཏང་སྒོག་པ་ན་ཨ་ད་རག་ཏང་སོད་ཀྱག་ཕ་རི་ལིག་ས་པིག་ཏང་སེ་ནོག་ཡ་ལེ། སྐྱོད་པ་སང་ཨི་བོ་ཁེ་ན་ང་ཏང་མ་ན་ང་ཏི་གཟུགས་པོའི་ཕི་ཡ་མ་ཧྲན་ཏེ་ཕན་པོ། མ་རྒྱལ་ལ་མ་ན། ཏེ་ན་ཉམ་པོ་ཁེ་ན་ང་ཏང་ལ་དྭགས་ན་ཐག་སེ་ཁྱོང་ང་མཛད་ཁན་ནི་དཀར་ཇའི་ངན་མ་ཐག་ངེར། ཏེ་བོ་ཨི་ཀ་ཙ་ཡིག་སལ་ཡ་ཨི་ཟུག་ཅོས་སེ་སལ་པ་རེ། ཐག་ངེར་ཡིག་སལ་ད་ཨི་ན་ཁེ་ན་ཀོ་སྙོད་ནང་ཨུ་སུའི་ཕེ་ནང་ཀོ་རོ་ར་ཕེ་ནང་ཀོ་རོ་ར་ནང་ཏེ་ནེ་ང་ཏང་ཁེ་ན་ཤ་མི་ལིག་ནང་ཏེ་ཟུག་ཧྲེ་སེ་ནོག་ཡ་ལེ། ཏེ་མ་རྒྱལ་མོ་སྐྱོད་ནོག་ད་མ་ན་ཨི། སྐམ་ཕེ་ནང་ཚེ་འདི་ཉེར་མ་གཉིས་ཀ་ཁེ་ན་ཚར་གྱི་ཆ་རུ་ཡ་ལེ། ང་ཚེ་རེ་ནག་མ་ན་ལེ། སྐྱོད་པ་ཨི་ཟུག་ཅོས་པ་ཡ་ལེ། ཡ་ལེ་ཡ་ད་ལུས་ཐི་ཚང་མ་གྲ་སྒྲིག་སོང་། འགྲིག་སོང་པ་ཨེ་ནི་ང་ཏང་ཁེ་ན་ནང་པ་སངས་རྒྱས་པ་ཨིན་ན་ཁེ་ན་ང་ཏང་སྐྱབས་གནས་དཀོན་མཆོག་གསུམ་མ་ཁེ་ན་དད་པ་ནང་དམ་ཚིག་ཡོད་ཁན་ནི་མི་ག་ནང་པ་ཟེར་ནོག། འདོན་སྟངས་ཅིག་ཅི་འདོན་ནང་གསོལ་ཇ་ཅི་འདོན་ནང་ང་ཏང་ཆུང་ངུན་ན་ཕར་ལ་ཆུང་ངུན་ལ་ཁེ་ན་དེ་ནི་མཆོད་པ་ཕུལ་ལེ་མེ་ནི་མི་འདོན་ཅ་སི་ལོ་བཟང་པོ་ལྷབ་དགོས་ཤ་སོ་མ་ཁག་ཅན་ཨིན་ནོག། མཆོད་པ་ད་དག་ས་ང་ཏང་མཆོད་པ་སལ་ཆ་ནོག་ཡ། ད་ང་ཏང་སྐྱབས་གནས་དཀོན་མཆོག་གསུམ་མ་མཆོད་པ་ཕུལ་ན། སྟོན་པ་བླ་མེད་སངས་རྒྱས་རིན་པོ་ཆེ། སྐྱོབ་པ་བླ་མེད་དམ་ཆོས་རིན་པོ་ཆེ། འདྲེན་པ་བླ་མེད་དགེ་འདུན་རིན་པོ་ཆེ། སྐྱབས་གནས་དཀོན་མཆོག་གསུམ་ལ་མཆོད་པ་ཕུལ། བདག་སོགས་འཁོར་བཅས་ཚེ་རབས་ཐམས་ཅད་དུ། དཀོན་མཆོག་གསུམ་པོ་ནམ་ཡང་མི་འབྲལ་ཞིང་། དཀོན་མཆོག་གསུམ་པོ་རྒྱུན་དུ་མཆོད་པ་ཡིས། དཀོན་མཆོག་གསུམ་གྱི་བྱིན་རླབས་འཇུག་པར་ཤོག། ང་ན་སྐྱབས་གནས་དཀོན་མཆོག་གསུམ་མ་མཆོད་པ་ཕུལ། དེ་སྟིང་ན་དཀོན་མཆོག་གསུམ་གྱི་བྱིན་རླབས་འཇུག་པར་ཤོག་ཟེར་པ་ད་ཡོད་ང་ཏང་བར་ཚད་ཟེར་ར་མི་འདུག་ཨ་རེ། ང་ཏང་ཡོད་བྱིན་རླབས་ནང་འགྱུར་སྐྱོད་ཆ་ནོག། འི་ཚང་མ་ཁེ་ན་ང་ཏི་དམིགས་རིམ་དམིགས་པ་ཅི་ཡོད་ང་ཏི་ལག་པའི་ནང་ཡ་དེ་ཧེ་སབ་ཅིག་ཨིན་ནོག་ལེ། ཨེ་ནི་ད་དོན་ཡ་ལེ། ད་ཨེ་ནི་མ་ན་ང་ཏི་ལ་དྭགས་སི་ཞིབ་ར་ཁོ་རང་བོ་མ་ན་ཕརསྟ་ཀ་ལ་སི། ཡ་ལེ་རྒྱལ་མོ་མ། རྒྱལ་ཐག་ཆོད་རྒྱུ། མ་རྒྱལ་མོ། ཇུ་ལེ་ཚང་མ་ལ།